ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དེ་ནས་ང་དང་གའོ་དེ་ནས་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱ་དེ་ནས་དེ་རིང་ང་དང་སྡེ་ཚན་107པའོ་ཞུ་ཅེས་ཡིན། སོང་པ་སང་ན་དེ་ནས་སྡེ་ཚན་107པའི་ནང་དེ་ནས་མདང་འདི་དེ་ཡག་ན་ཡི་ལྟ་ག་དེ་ནས་པཎ་ཆེན་བློ་བཟང་ཆོས་རྒྱན་གྱིས་མཛད་པའི་དེ་ནས་ང་དང་ག་ནང་གི་ཁོང་སྐྲན་འདོན་པའི་སྐྱུག་སྨན་ཟེར་ཅིག་དེ་ནས་གའོ་ང་དང་བསླབ་བྱ་མང་བདེ་མོ་ཞིག་གསུང་བ་མཛད་དེ་ནོག། འོ་དེ་ཚིག་ག་འོ་དེ་ལྷག་མའོ་དེ་རིང་གི་ཀ་ན་ཞུ་ཅེས་སི་ངས་ཐབས་ལ་བརྩོན་ཡིན། སོང་པ་སང་ན་ད་དེ་ནང་པཎ་ཆེན་བློ་བཟང་ཆོས་རྒྱན་གྱིས་མཛད་པའི་འོ་དེ་བསླབ་བྱའི་ནང་ད་དེ་རིང་གི་ཀ་ང་དང་གའོ་ཚིག་པོ་ཅི་ནོག་ཞུ་ན། ཐོག་མེད་དུས་ན་སྲིད་པའི་འདམ་དུ་བཅིངས། ལས་ཉོན་སྡུག་བསྔལ་དུ་མས་མནར་ལགས་ཀྱང་། མི་གཙང་ཁྲོད་ལ་དགའ་བའི་སྦྲང་བུ་བཞིན། ད་དུང་སྙིང་ན་ཐར་འདོད་མེད་པས་འགྱོད། འཁོར་བར་གཏན་འཁྱམས་བདག་ལ་ཐུགས་རྗེས་གཟིགས། ཐར་པའི་ལམ་སྣ་ཟིན་པར་བྱིན་གྱིས་རློབས་གསུངས་ཏེ་ནོག་ལེ། དེ་ནས་མཉམ་པོ་མཉམ་པོ་དེ་ནས་གའོ་ང་དང་བླ་མ་མཆོད་པའི་ནང་། བཟོད་དཀའ་བཙོན་ར་འདྲ་བའི་འཁོར་བ་འདི། དགའ་བའི་ཚལ་ལྟར་མཐོང་བའི་བློ་སྤངས་ནས། བསླབ་གསུམ་འཕགས་པའི་ནོར་གྱི་མཛོད་བཟུང་སྟེ། ཐར་པའི་རྒྱལ་མཚན་འཛིན་པར་བྱིན་གྱིས་རློབས་གསུངས་ཏེ་འདུག་ལེ། ད་དོན་དག་ཅི་གསུངས་ཏེ་ནོག་ཟེར་ན་ང་དང་སྐྱེ་བ་ཐོག་མ་མེད་པ་ན་དག་ས་ཚུགས་པ་གསུངས་ཏེ་ནོག། ཐོག་མེད་དུས་ན་ཟེར་ན་ཧ་ལེ། ཐོག་མ་མེད་པའི་དུས་ན་ཟེར་ན་ད་ང་དང་སྐྱེ་བ་ལ་གྲངས་ཀ་ཡོད་མེད་ཀྱག་ལེ། དཔེར་ན་གའོ་ང་དང་སེམས་ཅན་ཐམས་ཅད་ཨ་མ་མ་གྱུར་པ་མེད་གསུང་དགོས་ཤེས་པའང་ཅི་ཡིན་ཀྱག་ཟེར་ན་ང་དང་སྐྱེ་བ་ལ་གྲངས་ཀ་མེད་པ་སང་ན་ག་ང་དང་སྐྱེ་བ་རེ་རེ་ནན་ཙ་ན་རང་གི་ཕ་མ་ལ་བརྟེན་དགོས་ཟེར་པ་སང་ན་བརྟེན་ཡོད་པ་སང་ན་སྐྱེ་བ་ལ་གྲངས་ཀ་མེད་པ་སང་ན་ཕ་མ་ལ་གྲངས་ཀ་མེད་པ་སང་ན་གའོ་འོ་ད་ང་དང་ཚེ་འདིའི་ཨ་མས་འོ་ད་ང་དང་ཨ་མ་བཅོས་ཏེ་ག་ཟུག་གི་དྲིན་གྱིས་བསྐྱངས་ཏེ་ཡོད། དེ་ན་ནང་ཙོགས་ལ་ང་དང་སྐྱེ་བ་སྔན་མ་ཡང་ལུས་རྟེན་ག་ཟུག་ཞིག་ལེན་ནང་ལེན་ཀྱག། འོ་དེ་ན་སྐབས་ལ་ཡང་ང་དང་ཨ་མ་ཕ་མ་ཞིག་ག་བརྟེན་ཏེ་དེ་ཕ་མའི་བཀའ་དྲིན་གྱིས་ང་དང་འཚོས་ཏེ་དེ་ཕ་མའི་བཀའ་དྲིན་ལ་བརྟེན་ཏེ་འོ་ང་དང་ཡང་མི་ལུས་ཡང་མེད་ན་ཡང་དུད་འགྲོའི་ལུས་ཡང་མེད་ན་ཡང་ག་ཟུག་ཞིག་དོན་དག་ལུས་རྟེན་ག་ཟུག་ཞིག་ཐོབ་ན་འོ་ཟུག་གི་མང་པོ་ཞིག་ལེན་ཡིན་ཅིག་མང་པོ་ཞིག་ཐོབ་ཡིན་ཅིག་ཡོངས་པ་སང་ན། གའོ་ང་དང་འོ་ད་སྐྱེ་བ་སྔན་མ་འོ་ཐོག་མ་མེད་པ་ན་ཡང་མེད་ན་ནི་མ་ན་མགོ་ཨི་ན་བཙུགས་པིན་ཟེར་ཅེས་སི་ག་ཁྱེད་རང་སྐྱེ་བའི་མགོ་ག་རུ་ཡིན་ཟེར་ན་མཛུ་གུ་བཙུགས་ཤེས་ཤིག་མ་ན་མེད་ཀྱག་ཟེར་ནོག། མཛུ་གུ་བཙུགས་ཅེས་ག་ཟུག་མེད་ཀྱག་ཟེར་ན་པོ་ཅིག་འོ་ཁྱེད་རང་མགོ་མ་མགོ་མ་སྐྱེ་བ་འོ་ག་ཡིན་ཟེར་ན་མ་ན་དེ་ནས་གོ་མ་ན་ཡོང་ངིན་ཡོང་ངིན་ཡོང་ངིན་འདུག་ཟེར། མདོར་བསྡུ་ན་ང་དང་ཤེས་པའི་རྒྱུན་པོ་ཁྱེར་ཏེ་ནང་འོ་དེ་ནས་ཐོག་མ་མེད་པ་ན། འོ་སྐྱེ་བ་བརྒྱ་ཕྲག་སྟོང་ཕྲག་འབུམ་ཕྲག་མང་པོའི་སྔ་རོལ་ན་ང་དང་སྐྱེ་བ་ནན་ནན་ཅིག་ཡོངས་པ་སང་ན་དེ་གནས་སྐབས་ལ་འོ་ད་དེའང་ང་དང་སྐྱེ་བ་ག་རུ་ནན་ཅིག་ཡོངས་ཏེ་ནོག་ཟེར་ན་སྐྱེ་བ་འཁོར་བའི་ནང་ནན་ནན་ཡོངས་ཏེ་ནོག་ལེ། ད་འཁོར་བའི་ནང་ནན་ཕྱིན་ཆད་ལ་འཁོར་བ་ལ་བདེ་འགྲོ་དང་ངན་འགྲོ་གཉིས་སོང་པ་སང་ན་དག་ས་ང་དང་བདེ་འགྲོའི་གོ་འཕང་ཐོབ་སྟེ་ཡོད་དེ་ནོག། ད་དེ་ནའང་སྡུག་བསྔལ་ཨི་ཟུག་ཞིག་ཡོད་ན་ད་ངན་སོང་དམྱལ་བ་ཡི་དྭགས་དུད་འགྲོའི་ནང་སླེབས་ཏེ་ང་དང་སྐྱེ་བ་ལེན་ཙ་ན་ད་ང་དང་ཙམ་ཞིག་སྡུག་བསྔལ་མ་མྱོང་ཀྱག། འོ་ད་ད་རུང་འདི་ནས་ཤི་སྟེ་ནང་ང་དང་འཁོར་བའི་ནང་ཡང་དམྱལ་བ་ཡི་དྭགས་དུད་འགྲོའི་ནང་མི་ཆ་ཟེར་ཅེས་སི་གདེང་ཚོད་པོའང་ང་དང་མེད་པ་སང་ན་ད་དོན་དག་འོ་ཐོག་མེད་དུས་ན། སྲིད་པའི་འདམ་དུ་བཅིངས་ཟེར་ན་སྲིད་པ་ཟེར་ན་སྲིད་པ་ཟེར་ན་ང་དང་འཁོར་བ་ལ་ཞུ་ནོག། འོ་ད་འཁོར་བའི་ནང་སྐྱེ་ཕྱིན་ཆད་ལ་འོ་འཁོར་བ་རིགས་འགྲོ་བ་རིགས་དྲུག་ཡིན་པ་སང་ན་འོ་དེ་རིགས་དྲུག་པའི་ནང་ང་དང་རང་རང་གི་སྡུག་བསྔལ་རེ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 ་ཡོང་བ་པ་སང་ན་འོ་དེ་སྡུག་བསྔལ་གྱིས་ང་དང་བསྡམས་ཏེ་འོ་དེ་སྡུག་བསྔལ་གྱིས་ང་དང་བཅིངས་ཏེ་དཔེར་ན་ག་ང་དང་ཡང་མེད་ན་ར་མ་ཞིག་ཡང་མེད་ན་ནི་ང་དང་ཅི་ཤོག་ད་བ་ལང་ཅིག་ཙོགས་ཤིག་འོ་ད་རྫིང་ཆུ་འདམ་བག་ཡོད་ཚེ་ནང་ཅིག་ནེ་རན་པོ་ཅིག་ད་དེ་ནང་ཐར་ཅེས་ལ་མ་དཀགས་པོ་ནོག་ལེ། མི་གཞན་ཅིག་ག་བརྟེན་ཏེ་མ་གཏོགས་ཁོ་རང་ཁོ་རང་ཐར་ཡིན་ཁོ་རང་ཁོ་རང་དེ་ནང་བིང་ཉན་ཡིན་ཟེར་ན་ཉན་ན་མི་ནུག་ལེ། དེ་ན་ནང་ཙོགས་ལ་འོ་ང་དང་འོ་སྐྱེ་བ་ཐོག་མ་མེད་པ་ན་འོ་ད་དེ་ནི་ག་འཁོར་བའི་འོ་འདམ་མི་ནང་བུད་དེ་འཁོར་བའི་སྡུག་བསྔལ་འོ་ད་འདི་ན་དཔེར་ན་ང་དང་ཚེ་འདི་ཀ་ཡིན་ན་མི་ཡ་སྐྱེས་ཏེ་ཡིན་ནོག། ད་འཁོར་བའི་ནང་ཙ་པིག་ཡང་དམྱལ་བ་ཡི་དྭགས་དུད་འགྲོ་བ་སང་ལྟས་ཏེ་ད་ཙ་པིག་སྡུག་བསྔལ་པོ་ཉུང་བར་ཡིན་ནོག། ད་ཡིན་ནའང་སྡུག་བསྔལ་འདུག། ཡང་ཡིན་ན་ཤི་སྟེ་ན་ཡང་དམྱལ་བ་ཡི་དྭགས་དུད་འགྲོ་དེ་ཟུག་ཞིག་ཡིན་ནའང་སྐྱེས་ན་ཡང་དེ་ན་སྡུག་བསྔལ་པོ། ཡང་ཡི་དྭགས་སྐྱེ་ན་ཡང་དེ་ན་སྡུག་བསྔལ་བོ། དམྱལ་བ་ཚ་དམྱལ་ལི་ནང་སྐྱེ་ན་ཡང་དེ་ན་སྡུག་བསྔལ་བོ། དུད་འགྲོ་སྐྱེ་ན་ཡང་དེ་ན་སྡུག་བསྔལ་བོ་སོགས་དོན་དག་ག་དཔེར་ན་ང་ཏང་མི་ཡ་སྐྱེ་རྒ་ན་འཆིའི་སྡུག་བསྔལ་ཟེར་ར་ཙོགས། དམྱལ་བ་ལ་ཚ་དམྱལ་པ་ལ་ཚ་བའི་སྡུག་བསྔལ། གྲང་དམྱལ་པ་ལ་གྲང་བའི་སྡུག་བསྔལ། ཡི་དྭགས་ལ་བཀྲེས་ཤིང་སྐོམ་པའི་སྡུག་བསྔལ་ལ་སོགས་པ་ཨི་ཟུག་སྡུག་བསྔལ་སྣ་ཚོགས་པ་ཞིག་ཡོང་བ་པ་སང་ན། དེ་སྡུག་བསྔལ་ཚང་མས་ང་ཏང་བཅིངས་ཏེ། དེ་སྡུག་བསྔལ་ཚང་མའི་ནང་ང་ཏང་བསྡམས་ཏེ། དེ་སྡུག་བསྔལ་ཚང་མའི་ནང་ང་ཏང་ཐར་མ་བཅུག་ག་ལུས་ཏེ་ནོག་ང་ཏང་ལུས་ཏེ་འདུག་ག། ད་འདི་ལུས་ཤེས་པོ་ང་ཏང་དེ་འཁོར་བའི་ནང་སྡུག་བསྔལ་སྣ་ཚོགས་པ་ཞིག་མྱོང་དགོས་ཤེས་པོ་དོན་དག་པོ་ག་རུ་ཐུག་ཡོད་ཀྱག་ཟེར་ན། ང་ཏང་ཨིན་འོ་ང་ཏང་རྒྱུད་ལ་དག་ས་ཉོན་མོངས་པ་ཡོད་པ་སང་ན་ཉོན་མོངས་པའི་ཀུན་ནས་བསླངས་ཏེ་ང་ཏང་ལས་ངན་པ་མང་པོ་ཞིག་བསགས་ཡིན་ཆེད་ཀྱག། ལས་ངན་པ་མང་པོ་ཞིག་བསགས་ཡིན་ཆ་ཡིན་པོ་ཅིག་འོ་དེ་ལས་ངན་པ་དང་ཉོན་མོངས་པ་གཉིས་ཀ་བསྲེས་ཏེ་འོ་དེ་གཉིས་ཀ་ཟུང་དུ་འབྲེལ་ཏེ་འོ་དེ་གཉིས་ཀ་བཞག་སྟེ། ཨེ་ནི་ང་ཏང་འོ་ད་དེ་ནས་ག་སྡུག་བསྔལ་སྣ་ཚོགས་པ་ཞིག་གི་མྱང་དགོས་འདུག། སྡུག་བསྔལ་སྣ་ཚོགས་པ་ཞིག་ང་ཏང་ལེན་དགོས་འདུག། ལས་ཉོན་སྡུག་བསྔལ་དུ་མས་མནར་ལགས་ཀྱང་། ལས་དང་ཉོན་མོངས་པའི་དབང་གིས་བསགས་པའི་ཉོན་མོངས་པའི་དབང་གིས་ལས་བསགས། ལས་ཀྱི་དབང་གིས་འོ་ལས་པོའང་ང་ཏང་དཀར་པོ་དང་ནག་པོ་གཉིས་ཡོད་ན་ནག་པོ་བོ་མང་ང་བསགས་ཆ་ནོག། དགེ་བ་དང་སྡིག་པ་གཉིས་བྱས་ན་སྡིག་པ་བོ་མང་ང་བསགས་ཆེད་པ་སང་ན་ཨེ་ནི་སྡུག་བསྔལ་བོའང་མང་ང་མྱོང་དགོས་ཟེར་པ་སང་ན། འོ་དེ་ནི་ལས་དང་ཉོན་མོངས་པ་དུ་མ་ཟེར་ན་ང་ཏང་མང་པོ་ཟེར་ནོག། དུ་མས་དག་ས་ག་ན་དུ་མས་གསུངས་སེ་འདུག་བ་ལེ། དུ་མས་ཟེར་པོ་ཅིག་ལས་དང་འོ་དེ་ནི་ཉོན་མོངས་པའི་བཞག་སྟེ་ཨེ་ནི་སྡུག་བསྔལ་སྣ་ཚོགས་པ་ཞིག་སྡུག་བསྔལ་མང་པོ་ཞིག་ཟེར་ཏེ་ནོག། མནར་བ་ཟེར་ན་སྡུག་བསྔལ་མང་པོ་ཞིག་མྱོང་བཞིན་པ། སྡུག་བསྔལ་མང་པོ་ཞིག་ང་ཏང་མྱོང་དགོས་འདུག་ག་ཟེར་ཏེ་ནོག། མནར་ལགས་ཀྱང་། ད་དེའོ་དཔེ་ཞིག་ག་བོར་ན་ཟེར་ཏེ་ནོག། མི་གཙང་ཁྲོད་ལ་དགའ་བའི་སྦྲང་བུ་བཞིན། ད་དུང་སྙིང་ན་ཐར་འདོད་མེད་པའི་འགྱོད། ད་དཔེར་ན་དེའོ་ག་ཟུག་ཞིག་ཆ་རུག་ཟེར་ན་པོ་ཅིག་ཨེ་ནི་གའོ་ང་ཏང་དཔེར་ན་ཨེ་ནི་མི་གཙང་ཁྲོད་ལ་ག་དཔེར་ན་ང་ཏང་སྦྲང་བུ་ངུན། འོ་དེ་ན་ཙོགས་ལ་འབུ་ཚིག་ངུན། འོ་དེ་ན་ཙོགས་ལ་བུར་པ་ངུན། ཁོ་ཅི་ཐ་འདུག། དཔེར་ན་ང་ཏང་སྦྲང་བུ་ངུན་མི་གཙང་བ་ཀ་བབས་འདུག་བ་ལེ། འོ་ད་ཁོ་རང་དེ་བ་ཐ་དད་པ་སང་ན་དེ་ཀ་ཐ་དེ་འོ་དེ་ན་མགོ་འཐོམས་ཏེ་ལུས་ས་ནོག་བ་ལེ། འོ་དེ་ན་བུར་པ་ངུན་ལྕགས་ནང་ཅི་གཏོང་ང་མགོ་འཐོམས་ཏེ་དེ་ན་ཁོ་རང་ང་ཞིམ་པོ་ཚོར་ཏེ་དེ་ན་ཁོ་རང་ང་རྒྱལ་ལ་ཚོར་ཏེ་དེ་བ་ཆགས་ཏེ་དེ་ནས་ནང་འདུག་ཟེར་ནོག་བ་ལེ། ད་དེ་ན་ཙོགས་ལ་དུད་འགྲོའི་རིགས། འོ་ད་ང་ཏང་དཔེར་ན་ང་ཏང་དེ་ངོ་ར་ཁྲུ་ཆུ་རེ་ཟན་བཙོག་པོ་རེ་ཡང་མེད་ན་མ་ན་མི་འདོད་ཅ་རེ་རུལ་པ་རེ་འཕང་པོ་ཅིག་དེ་ཀ་སྦྲང་བུ་དང་འོ་ད་དེ་ཚོ་འབུ་ཚིག་གི་རིགས་ཙམ་ཞིག་ཆགས་ཏེ་ཡོང་འདུག། འོ་དོ་རིགས་གཅིག་ནི་ཁོ་རང་ལས་ཀྱི་དབང་གིས་དེ་ཀ་སྐྱེས་ཏེ་ཡོང་ཀྱང་རིགས་གཅིག་ནི་ས་ཀྱ་གཞན་ན་ཡོངས་ཏེ་དོན་དག་དེ་བ་ཆགས་ཏེ་དེ་ནས་ན་ཁོ་མགོ་འཐོམས་ཏེ་ལུས་འདུག་བ་ལེ། འོ་ད་དེ་ན་ནང་ཙོགས་ལ་དག་ས་ང་ཏང་འོ་ད་འཇིག་རྟེན་འཁོར་བ་འདི་ན་མིའི་ལུས་རྟེན་མིའི་ཡུལ་འདི་ན་སྐྱེས་ཏེ་ཡང་ཨི་ཅ་ལག་དངོས་པོ་ནང་ཁང་པ་ས་ཞིང་རྡོ་སྐྱེད་ངུན་ལ་ཆགས་ཏེ་ལས་ཉོན་མོངས་པ་སེམས་པ་ཆགས། ཨེ་ནི་དེ་ན་དེ་དོན་དག་གཅིག་ནང་གཅིག་ག་ཁོང་ཁྲོ་ཞེ་སྡང་བ་རེ་ཅིག་འོ་ད་དེ་ནས་དེ་དབང་གིས་ལས་ངན་པ་དང་གཞན་ལ་གནོད་པ་དང་འཚེ་བ་བྱེད་འདུག་པ་སང་ན་དོན་དག་ག་ང་ཏང་སྦྲང་བུ་མི་གཙང་བ་ལ་ཆགས་ཏེ་འདུག་ཀ་ནང་ཙོགས་ལ་ང་ཏང་ཨི་འཁོར་བའི་འོ་དེ་སྒོམ་ཉོག་ཚང་མ་དེ་འཁོར་བའི་ཅ་ལག་དངོས་པོ་གཟུགས་སྒྲ་དྲི་རོ་རེག་བྱ་ཚང་མ་ལ་སེམས་པ་ཆགས་ཏེ་ཨེ་ནི་དེ་ཡང་ཉོན་མོངས་པ་སྐྱེས་ཏེ་ཨེ་ནི་དེ་དབང་གིས་ལས་ངན་པ་བསགས་ཏེ་ཨིན་ན་འཁོར་བའི་ནང་འཁོར་རིན་འདུག་ཏུ་བ། འོ་ད་མི་གཙང་ཁྲོད་ལ་དགའ་བའི་སྦྲང་བུ་བཞིན། འོ་ག་སྦྲང་བུ་མི་གཙང་བ་ལ་དགའ་སྟེ་དེ་ཡ་ཐ་དེ་དེ་ནས་ནང་ཆགས་ཏེ་འདུག་ཀ་ནང་ཙོགས་ལ་འོ་དེ་ནས་ང་ཏང་འོ་དེ་ནས་ག་འཁོར་བ་ནང་ཐར་ཅེས་སི་བསམ་བློ་མ་བཏང་ཨིན་ན་འཁོར་བའི་ནང་འོ་འཁོར་བའི་དངོས་པོ་དང་འཁོར་བའི་ཅ་ལག་དང་འཁོར་བའི་རྒྱུ་ནོར་ལོངས་སྤྱོད་ཚང་མ་ལ་ཆགས་ཏེ་ད་རུང་དག་ས་འདི་ཀ་འཁོར་བའི་ནང་འདུག་སྟེ་ཡོད་ད་མ་ཟད་སྟིང་མ་ན་ཡང་འདི་ན་འཁོར་བའི་ནང་ཡོང་ཅེས་སི་ལས་ངན་པ་རྐྱང་བསགས་ཅིག་ཆ་རུག་མོལ་ཏེ་ནོག། འོ་སྙིང་ན་འོ་ད་འཁོར་བ་ན་ཐར་ཅེས་སི་ཐར་འདོད་ཀྱི་བསམ་བློ་རྩ་བ་ཉིད་ན་མི་ནུས་པ། སོང་པ་སང་ན་ད་དེའོ་མ་འགྱོད་པ་ཆེན་མོ་ཞིག་ཡིན་ནོག། དེའོ་མ་བློ་ཕམ་ཆེན་མོ་ཞིག་ཡིན་ནོག། དེའོ་ང་ཏང་བདེན་པ་སེམས་ཕམ་པའི་གནས་ཚུལ་ཞིག་ཡིན་ནོག། དག་ས་ཚུགས་པ་འཁོར་བའི་ནང་ང་སྡུག་བསྔལ་སྣ་ཚོགས་པ་མྱོང་ངིན་འདུག། ད་རུང་ཡང་ཨེ་ནི་འཁོར་བ་ལ་ཐར་འདོད་ཀྱི་བསམ་བློ་མ་སྐྱེ་ཡ་འཁོར་བ་ལ་སེམས་པ་ཆགས་ཏེ་ཨེ་ནི་ད་དེ་ན་དོན་དག་ག་བ་དེན་ཅིག་འོ་དེ་ན་དོན་དག་ག་འོ་ད་ཅིག་ལས་ངན་པ་དང་ཉོན་འོ་ཟུག་བསགས་འདུག་ཅེས་པོ་ད་བདེན་པ་ཧ་ཅང་བློ་ཕམ་ཟིན་ནོག་གསུངས་ཏེ་ནོག། འོ་སོང་པ་སང་ན་ད་དུང་སྙིང་ན་ཐར་འདོད་མེད་པའི་འགྱོད། འོ་པད་བདེན་པའི་ད་ང་ཏང་རང་ངུ་འོ་བུ་ཚིག་ངུན་མི་གཙང་བ་ལ་ཆགས་ཏེ་འོ་དེ་ནས་ནང་ད་ཡང་དེ་ནང་ཆགས་པ་སང་ན་ཡང་དེ་ནས་ནང་ཡང་དེ་ན་ཙོགས་ཤིག་ན་སྐྱེན་འདུག་ག་ན་ཙོགས་ད་ང་ཏང་ཨང་ཨི་འཁོར་བའི་འོ་ཅ་ལག་དངོས་པོ་རྒྱུ་ནོར་ལོངས་སྤྱོད་ཚང་མ་ཆགས་ཏེ་འོ་སེམས་པ་དེ་ཡང་ཉོན་མོངས་པ་མང་པོ་སྐྱེས་ཏེ་ཨེ་ནི་དེ་ཡང་ལས་ངན་པ་དང་མི་དགེ་བ་བསགས་ཏེ་ཡང་དེ་ནས་འཁོར་བའི་ནང་ཡང་དེ་ན་འཁོར་བའི་ནང་འཁོར་རེ་འདུག་ཅེས་སི་ལས་རྐྱང་བསགས་འདུག་ཞུས་ཏེ་ནོག་ད། ད་དུང་སྙིང་ན་ཐར་འདོད་མེད་པའི་འགྱོད། སོང་པ་སང་ན་འཁོར་བ་གཏན་འཁྱམས་བདག་ལ་ཐུགས་རྗེས་གཟིགས། འོ་ད་ང་ཏང་ལྟས་ཏེ་ཁྱོང་ན་ཅི་ཙོགས་ཤིག་ཡོད་ཀྱག་པ། རྣམ་པ་སྐྱེ་བ་ན་སྐྱེ་བ་འཁོར་བའི་ནང་གཏན་དུ་འཁྱམས་ཏེ་འདུག་མཁན་འཁྱམས་ཅེས་ཡང་མེད་ན་འཁོར་བའི་ནང་གཏན་དུ་འཁོར་རེ་འདུག་མཁན་ནི་འོ་ཨི་ཟུག་ཞིག་མི་ཞིག་གྱུར་ཏེ་འདུག། ཨི་ཙོགས་སི་ཉམ་ཐག་པའི་ང་ཞ་སེམས་ཅན་ང་རང་གཙོས་པའི་ང་ཞ་སེམས་ཅན་ཚང་མ་ལ་བླ་མ་དཀོན་མཆོག་རིན་པོ་ཆེ་རྣམས་ཀྱིས་ཐུགས་རྗེས་གཟིགས། འོ་ད་ན་བཟུང་སྟེ་འོ་ཐར་པའི་ལམ་མ་ཆ་ཅེས་སི་ཐར་པའི་ལམ་སྣ་ཟིན་པ་ང་བྱིན་རླབས་དང་དངོས་གྲུབ་པོ་ཅི་ཞིག་སྩལ་ཟེར་ན་ཨི་འཁོར་བའི་ནང་གཏན་དུ་འཁྱམས་ཏེ་མ་འདུག་ག་འཁོར་བའི་ནང་ཐར་ར་ལ་འཁོར་བའི་ལམ་ཞིག་རང་རྒྱུད་ལ་སྐྱེ་དགོས་ཟེར་པ་སང་ན་དེ་ལམ་རང་རྒྱུད་ལ་སྐྱེ་ཅེས་སི་ང་ལམ་གྱི་སྣེ་མོ་ཅི་ན་སྐྱེ་འོ་ད་ཚེ་འདི་ཀ་འོ་སྐྱེ་བ་འདི་ཀ་མི་ལུས་ཐོབ་སྟེ་འདི་མི་ལུས་པོ་ལ་བརྟེན་ཏེ་ང་འོ་ཐར་པའི་ལམ་སྣ་ཟིན་པའི་བྱིན་རླབས་དང་དངོས་གྲུབ་ཅིག་འོ་དེ་ནས་བླ་མ་དཀོན་མཆོག་རིན་པོ་ཆེ་རྣམས་ཀྱིས་སྩལ་ལ་མཛད། ང་བྱིན་རླབས་དང་དངོས་གྲུབ་ཅིག་སྩལ་ན་ཅི་བྱིན་རླབས་དང་དངོས་གྲུབ་སྩལ། ཐར་པའི་ལམ་སྣ་ཟིན་པའི་བྱིན་རླབས་དང་དངོས་གྲུབ་ཅིག་སྩལ་ལ་མཛད་ཟེར་ཏེ་འོ་དེ་ཞུས་ཏེ་ཀྱག་ད། སོང་པ་སང་ན་འོ་ད་འདི་ཀུན་ཨེ་ནི་བདེན་པའི་ང་ཏང་ཁག་ཅན་ཡིན་ནོག། ང་ཏང་འོ་ཟུག་བསམ་བློ་ཁུར་ཏེ་ད་དོན་དག་ང་ཏང་འདི་ཀ་ན་ང་ཏང་བསླབ་བྱའོ་ཅི་དགོས་ཏེ་ནོག་ཟེར་ན་འོ་ད་ང་ཏང་ཚང་མ་དག་ས་འཁོར་བ་ཐོག་མ་མེད་པ་ན་དག་ས་ཚུགས་པ་ཨི་འཁོར་བའི་སྡུག་བསྔལ་པོ་སྣ་ཚོགས་པ་མྱང་ཅིག། ལས་དང་ཉོན་མོངས་པའི་དབང་གིས་ལས་ངན་པ་བསགས་ཏེ་སྡུག་བསྔལ་སྣ་ཚོགས་པ་མྱང་ད་རུང་ཡང་དུ་བ་ཆགས་ཏེ་མ་འདུག་ཅེས། འོ་དེ་ནས་ག་མི་གཙང་བ་ལ་ཆགས་ཏེ་བུ་ཚིག་ངུན་འདོད་ན་ཆགས་ཏེ་འདུག་མཁན་ནང་ཙོགས་ལ་ང་ཏང་ཨིན་ན་འཁོར་བའི་ལས་འོ་དེ་ན་ཉོན་མོངས་པའི་གཞན་དབང་དུ་སོང་སྟེ་འོ་ད་ཨེ་ནི་དགྲ་འདུལ་མ་ཚར་ར་གཉེན་སྐྱོང་མ་ཚར་ར། འོ་དེ་ནས་ཆགས་སྡང་ཉེ་རིང་བཅོ་མ་ཚར་ར། འོ་གཅིག་ནང་གཅིག་ག་གནོད་པ་དང་སེམས་ངན་དང་བཅུས་ངན་པ་བཅོ་མ་ཚར་ར་འདུག་ཅེས་པོ་ང་ཏང་ཅི་ཡིན་ཀྱག། འོ་དེ་མི་གཙང་བ་ཁྲོལ་མི་གཙང་བ་ལ་ཆགས་ཏེ་རང་འུ་ནང་བཞིན་ཅིག་དེ་ན་འཁོར་བའི་ཅ་ལག་དངོས་པོ་ངུ་ལ་ཆགས་ཏེ་ཨེ་ནི་དེ་དབང་གིས་ད་ང་ཏང་དེ་གསལ་པོ་ཡོད་དེ་རོགས་ལེ། འོ་དཔེར་ན་ངེད་ཅག་ག་གྲོང་པ་ཞིག་ཡིན་ན་བཞུགས་མཁན་ཅིག་ཡིན་ན་མང་ཆེ་ང་ཏང་ལས་པོ་ཅི་བཅོ་རུག་ད། བདེན་པ་འཁོར་བ་ནང་ཐར་ཅེས་སི་ཆོས་སྤུས་དག་ཅིག་བཅོ་རུག་ག། ཡིན་ན་འཁོར་བའི་ནང་ད་རུང་འདུག་ཅེས་སི་ལས་རྐྱང་བཅོ་རུག། ད་ང་ཏང་ཉོན་མོངས་པ་འདོད་ཆགས་ཞེ་སྡང་ནང་ཁང་པ་ཆགས་རྒྱུ་ནོར་ལོངས་སྤྱོད་ལ་ཆགས་ཅ་ལག་དངོས་པོ་ཆགས་ཏེ་བང་བཏང་ཅིག་དེ་ན་དོན་དག་ག་གཞན་ལ་སེམས་ངན་གཞན་ལ་ཕྲག་དོག་གཞན་ལ་གཡོ་སྒྱུ། འོ་གཞན་ལ་སྡུག་བསྔལ་གཞན་ལ་གནོད་པ་དང་འཚེ་བ་བཅོས་ན་འོ་ད་ང་ཏང་འཁོར་བའི་ནང་གཏན་དུ་ཆགས་ཏེ་འཁྱམས་ཏེ་འཁོར་བ་འོ་ད་རུང་དག་ས་ཚུགས་པ་འཁོར་བའི་ནང་འཁོར་བ་མ་ཟད་ད་རུང་ངང་སྐྱེ་བ་བརྒྱ་ཕྲག་སྟོང་ཕྲག་འབུམ་ཕྲག་ཚུགས་པ་འཁོར་བའི་ནང་འཁྱམས་ཏེ་འཁོར་བའི་ནང་འཁོར་རེ་འདུག་ཅེས་སི་ལས་པོ་ང་ཏང་སྐྱོན་ཅིག་ཆ་རུག་མོལ་ཏེ་ནོག་ད། ད་དེ་ཡིན་ན་ཡིན་ནོག་ང་ཏང་ལྟས་ཏེ་ཡོང་ན་ང་ཏང་དེ་ན་རྐྱང་སྐྱོན་ཅིག་ཆ་རུག། ཡ་ཇུ་ལེ། དེ་ནས་སོང་པ་སང་ན་ད་དག་ས་ཡི་ཀ་ཕོན་ཅིག་སླེབས་ཏེ་ཡི་ཀཊ་བཅོ་དགོས། ཨེ་ནི་ང་ཞ་ཨེ་ནི་ད་མང་སྟེ་ཡི་ཀ་ན་གསལ་པོ་ཞུ་ཅེས་མི་ཆའོ། དེ་ནས་ང་དེ་རིང་ཡིན་ནས་ཀ་ཚང་པོ་རིན། དེ་ནས་ཚང་མ་ལ་ཐུགས་རྗེ་ཆེ་ཇུ་ལེ།